ሓይሳም ወሓይሳት መተቅብለት ተለፍዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና፣ ከአዜ እበ ዐበይ አርእሱ እግል እብደር። ዮም እበ ገብአ ፍሑሳት ለበራቶሪ፣ 19 መዋጥን እብ ቫይረስ ኮሮና ክም ሐመው ተአከደ። መሀረጃን ኤሪትርይን ስካን ድወል እስክንድናብያ እብ ረስሚ አንበተ። መሕበር አንሳት ዲብ ዐመል ኮሜሳ ዲብ አስመረ ወዐለ ወደ ሀላ። ዲብ ጀምሁርየት ኮንጎ ለአስተብዳ መቃወማት ወነዓር ሸዐብ ለአተላለ ሀላ። ቻይና እብ ቀድየት ጀዚረት ታይዋን አሜሪካ ተሐዝር ህሌት። ቬንዙዌላ ወኮሎምብያ ዕላቀት ዲፕሎማስየተን እግል ልብለሰ አተፈቀያ። ተፋሲል አክባር። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ለበራቶሪ ፍሑሳት፣ 19 መዋጥን እብ ቫይረስ ኮሮና ክም ሐመው ተአከደ። መሳክቦም ህዬ አርበዕ ምግብ መዲነት፣ አርበዕ ከረን፣ ሰለስ ማይ ተመናይ፣ ዎርዎሮት ህዬ ምን ገዘባንዳ፣ አክርያ፣ ፓራዲዞ፣ ቀሐውታ፣ ትራቮሎ፣ አቁርደት፣ ባርንቱ ወዐዲ ቀየሕ ቶም። እሊ ክእነ ዲብ እንቱ፣ ቫይረስ ኮሮና እንዴ ጸንሐ ዲቦም፣ ዲብ እስብዳልያት አቅሊም ምግብ መራዐየት ሕክምነት ገብእ እግሎም ለጸንሐት 10 መዋጥን እንዴ ሐየው አስክ መሳክቦም ሳርሐው። እብ አሳስ እሊ፣ ዓም ዐደድላ እብ ቫይረስ ኮሮና ለሐመው መዋጥኒን አስክ እለ ዮም 10,014 ባጽሕ ሀላ። 9794 ምን እሎም እንዴ ሐየው ለአትሳርሐው፣ 103 እብ ሞት ለአትፈንተው፣ 117 ህዬ ልሳዕ ዲብ እስብዳልያት መራዐየት ሕክምነት ገብእ እግሎም ለሀሌት ቶም። ውዛረት ዓፍየት 29 ጁላይ 2022። መህረጃን ኤሪትርይን ስካን ድወል እስክንድናቭያ፣ ሐበና ሕር ሕርያና እት ሐንቴላ ትብል ስቅራት፣ ማሌ 28 ጁላይ ዲብ መዲነት ስቶክሆልም እብ ነያረት ፈትሐ። እሊ እብ መሻረከት ናይ ሕሽመት ዕዙማም ሕካም ስስ አቃሊም ኤሪትርያ፣ ከምሰልሁማ ምን ድወል እስክንድናቭያ ወድወል ብዕድ ለመጸው አላፍ መዋጥኒን ናይር ለሀላ ወጠንያይ ናይ ሰነት አምሐበሮት፣ አስክ ሰንበት ዐባይ 31 ጁላይ እብ ለትፈናተ ዕፌ እግል ለአተላሌ ቱ። እትሊ ናይ ዮም ዓመት መህረጃን ሰሚናራት እብ ሓድረት ሓለት ወጠን ወናይ መንጠቀት ተጠውራት፣ በራምጅ ዐማር ወአበርካት መዋጥኒን፣ ተእሂላት ምህነት፣ ቅሾት አጀኒት፣ ዳሳት ልእጃን፣ በርናምጅ ሸባብ፣ ዕፌ ስወር፣ ከምሰልሁማ በራምጅ ሙሲቀት ወዓዳት ለከምክም ዕፌ እግል ልትቀደም ቱ። እት ሐን መራዐየት ኮሜሳ ለትትከምከም ፌደራልየት መሕበር አንሳት ዲብ ዐመል ዲብ አስመራ ወዕለ ወደ ሀላ። ተፋሲሉ ምን መንሱር ዑስማን ታብዑ። ወካይል ኤረትርያ፣ ሶማል ወጂቡቲ ለሻረከው ዲብ ወዕላ፣ ክፋል መንጠቀት ወዕላ ፈደራልየት መሓብር አንሳት ዲብ ዐመል በህለት ኮሜሳ፣ ማሌ 28 ጁላይ ዲብ ቃዐት ወጠንያይት ኮንፈደራልየት ሸቃለ ኤረትርያ ትፈተሐ። ወዚር ሐርስ አሰይድ አረፋይነ በርሄ እት ለአስመዐያ ናይ መክሰቲ ከሊመት፣ ለፍትሐት ህሌት መርሐለት ዲብ ዐቦት እቅትሳድ አንሳት እብ ዓመት ዲብ መጅተማዕ ምህም ክምቱ ሐቆለ ሸርሐ፣ እብ ገበይ ንዝም ገብአት ምን ገብእ፣ እት ፍንገ ድወል ለሀለ ተጃርብ ናይ መትባዳል በክት እግል ልበርክት ሴድያይ ክም ገብእ ሸርሐ። ሰክረቴረት መሕበር ዲብ ተጃረት ሐርስ ለለአወቅያ ኤረትርይን አንሳት አሰይዳ ሰላማዊት መኮነን ህዬ፣ ሀደፍ ለወዕላ ተጠውር እቅትሳድ አንሳት አዋልድ አፍሪቅያ ለለአትፋዝዕ ወለለአትናይት ወራታት እንደ ገብአ፣ ሀደፍላ ፈደራልየት ለለአሰብቆ ፍገሪት ሰኒ ለቦም አሽቃል እግል አበርካት ክምቱ ሐበረት። ዲብ ኮሜሳ መመቅርሐት ሽቅል ፈደራልየት አንሳት ዲብ ተጃረት አሰይዳ ሩት ነጋሽ እግል ኤሪና እት ለሀበተ ሐብሬ፣ አበርካት ዕድወት ኤረትርያ ዲብ እላ መሻረከት ናይ አቅሊም እብ ቀላል ለትትረአ ክም ኢኮን ሐቆላ ሸርሐት፣ እብ መጆብለ ኤረትርያ ለትወድዩ አበርካት ዲብ ለመጽእ ዲብ እቅትሳድ አንሳት ለረከዘው አትፋዘዖት እንደ ገብአ፣ ዲብ መአሰሳት ብዝሓት ምስል ተጃረት እድንያ ወናይ መንጠቀት ለትጻበጠ ወራታት ስታት ጋብእ እግሎም ክም ህለ ወደሐት። ዲብ ውዛረት ተጃረት ወስናዐት ምዲረት ፈርዕ ተጃረት ካርጅ አሰይዳ ዘፈወርቅ ፍስሃየ ህዬ፣ እብ ፍንቱይ ዲብለ እቅትሳደን ዲብ አንሳት ለልተንከብ ዓይለት እንደ ረከዝካ ክድመት ብዙሕ ክም ለአትሐዜ፣ እሊ እግል ልትፈዐል ህዬ ሕኩመት ኤረትርያ ዲብ ሽቅል ለልትፈረረ አንሳት ምን ኩሉ ጅንስ ድቁጣት ለዳፍዕ አዋጃት እንደ አፍገረት፣ ምስል ናይ እዲና ተጃረት ዐመል ለለአተፍቅ ሰቡዕ ምህም ውዕላት እንደ አስበተት፣ መሳዋት አዋልድ አንሳት ዲብ አካን ዐመል እግል አከዶት ወአድመኖት ከድም ክም ህሌት ወደሐት። ወኪለት መሕበር ወጠን አዋልድ አንሳት ኤረትርያ ዲብ ውቁላት መአሰሳት ተዕሊም ወአቅሊም ሳዋ አሰይዳ ዮሃና ተወልዴ እብ ጀሀታ፣ መሕበር ወጠን አዋልድ አንሳት ኤረትርያ ምስል መሽተርከት ጀሃት እብ መትዓዋን መቅደረት ወበቃዐት አንሳት ለለአጠውር ለትፈናተ ተህይላት እት ነዝም ክም ጸንሐ ሐቆለ ሸርሐት፣ ዐቦት እቅትሳድ አንሳት እግል አከዶት እብ ትሉሉይ ክም ልትሸቀ ዲቡ አፍሀመት። ዲብ ደንጎባ መሻርከት፣ ዲብ ቃዐት መሕበር ሰብ ምህነት ሐርስ ለትቀደመ ዕፌ እብ ኤሪትርይን አንሳት ለፈራ እተይ ሐርስ ወብስር እደይ ዐፈው። ፈደራልየት መሓብር አንሳት ዲብ ዐመል በህለት ኮሜሳ፣ 21 ድወል አዕዳ ለለሐቅፍ ገብእ እት ህላ፣ ዲብ ክፋል መንጠቀት ቀር አፍሪቅየ ህዬ ኤረትርያ፣ ጅቡቲ፣ አቶብያ፣ ሶማል ወሶዳን ከምክም። ነሐምደኪ መንሱር ዑስማን። ዲብ እስብዳልየት ከረን እብ ሕድት መቅደረት ልትሀየብ ለዐላ ክዳማት ፊዝዮትራፒ ለለአጠውር አላት ጥዉር ዳላ። ለከደማት እግል ለሀብ እምቡት ለሀላ አላት፣ መዋጥኒን ምን እስትህላክ ግሩሽ ወወቅት እንዴ አባረው፣ ዲብ ቅሩቦም ክዳማት እግል ልርከቦ እቅዱር ክም ሀላ፣ በዐል መቅደረት ፊዝዮትራፒ ሻብ ዮናታን ቴድሮስ ሸርሐ። ክዳማት እግል ለሀብ እምቡት ለሀላ አላት ጥዉር፣ እብ ፍንቱይ ዲብ ሳረዮት እብ ኤሌክትሮኒ ለጸንሐ መሕገዝ ሐል ሰበት ረክባ፣ ሐማይም ታምም ክዳማት እግል ልርከቦ ቃድራም ክም ህለው እንዴ ሸርሐ ህዬ፣ እብ ፍንቱይ መሻክል ዔጻት ወአስጋድ ለቦም ሐል ጋብእ እግሎም ክም ሀላ ወደሐ። ለአላት ክዳማት ዋጅብ እግል ለሀብ ዲብላ እስብዳልየት ለአሸቁ ሰብ ምህነት ተእሂል ፊዝዮትራፒ ክም ተህየበዮምመ ለሐበረ አሰይድ ዮነታን፣ መሻክል ዔጻት፣ ስጋድ ወመፋስል፣ ከምሰልሁመ ዲብ አጀኒት ለልትርኤ መሻክል ናይ መትሎላይ እገር እግል ልትሳሬ ሰበት ቀድር፣ ለሐማይም አስክ ሕክምና እንዴ መጽአው ክዳማት እግል ልርከቦ ትፋና። እብ ሰዕ ሰብ መቅደረት ወራታቱ ለሰርግል ፈሬዕ ክዳማት ፊዝዮትራፒ ዕያደት ከረን፣ ምን ኩሉ አቃሊም ዐንሰባ፣ ከምሰልሁመ ገሌ ክፋላት አቅሊም ቅብለት በሐር ቀያሕ ወጋሽ በርካ ለመጽኦ፣ እት ክል ምዕል ሐድ 30 ሐማይም እንዴ ትከበታ ክዳማት ለህይብ። እት አቅሊም ዐንሰባ፣ ስካን ምዴርየት ሐልሐል ምን ወሬሕ ጀንዋሪ እንዴ አንበተው፣ ዲብ ለትፈናታ ድዋራት ርሒብ ወራታት መዕያ ሰርጉሎ ሀለው። ለምጅተማዕ ለአሻረካ ፊራሮ እግል ገማል፣ ዲብ ረዘቆት ማይ ከርስ፣ አቅረት ለፈግረ እቱ አርድ አስነዮት፣ ጽበጥ ትርበት፣ ረሸዶት ለለህይቡ ፍገሪት ዲብ ወግም እበ ለአታ ሽቁል ሰኒ ሸቁ ክም ሀለው፣ ዲብለ ሽቁል ኩስአም ለህለው ሸርሐው። ምዲር ምዴርየት ሐልሐል አሰይድ ግርማጽዮን አብርሃ እብ ጀህቱ፣ እሊ እት ክል አምዕል 400 መትፈረረት ለአሻርኮ ዲቡ ሀለው መዕያ፣ እብ ከረም ቅዝር እንዴ ተላ ፍገሪቱ እብ ፍዕል ለልትርኤ ክም ሀላ ሐበራ። ዲብ መርከዝ ሸትል ሐልሐል ለዳላ ሐደ 140,000 ሸትል አንጀባ ወሰኔባር እብ ገበይ ፊራሮ ልትሸተል ክም ሀላ አሰይድ ግርማጽዮን እብ ተውሳክ ወደሐ። እሊ ክእነ ዲብ እንቱ፣ ዲብ ምዴርየት ሐልሐል እት ሰነት 2012 ዲብ 2 ሄክታር ለአገምላ 2000 ሸትል ቡን፣ 88 ዕጨይ ማንጋ፣ ከምሰልሁመ ዝያድ 70 ዕጨይ ቱፋሕ ወኩክ ለልትረከብ ዲቡ ጀርዲን ዲብ ደረጀት ሰኔት ክም ሀላ ወኪል ኤሬና ሐበረ። ዲብ መዲነት ዐሰብ እብ ተክኖሎጂ ኮምፕዩተር ለአትሰዳ ጥዉር እዳረት ንዛም ማይ እግል አተዮት ለአመመ ተእሂል ተህየበ። ለዲባ እብ ፍዕል ወነዘር ለአተላ ናይ ክልኤ ወሬሕ ተእሂል ለአሻረከው 16 አንሳት ለልትረከበ ዲቦም 21 አንፋር ውሕደት ክዳማት ማይ እት ዮም 28 ጁላይ ደሐረው። ናይ ዶሉ መስኡል ክዳማት ማይ መዲነት ዐሰብ አሰይድ ይርጋአለም ገብረሚካኤል እትለ አስመዐ ከሊመት፣ ለተእሂል እግላ እብ እደይ ገብእ ለጸንሐ ወራታት እብ ኮምፕዩተር ለአበድል ሰበት ቱ፣ ዲብ ሰፋየት ሽቁል ወአተማም ተረት ክም ለህሌ እግሉ ሸርሐ። መስኡል እዳረት ወማልየት ምዴርየት ዐሰብ አሰይድ ብርሃነ ክዳነ ህዬ፣ ለደረሳ ዲብ ድሩሶም ለአርአዉ መትሐሳር ወምራድ ሐቆለ ሐመዳ፣ እብላ ረክበዉ ድሩስ እግል ዐማይል ክዳማት ሳፊ እግል ለህቦ ክም ልትሰኤ ዲቦም ሸርሐ። መሕበር ወጠን ሸባብ ወደረሰ ኤሪትርያ አቅሊም ጋሽ በርካ፣ ሸባብ መትነዛሞም ለለአደቅቦ እቡ ወመትነፈዐት ናይ ለትፈናታ ተእሂላት ምህነት ወተዕሊም ለገብኦ እቡ መጃል እግል ክስተት ለአሰዴ በራምጅ ስታት እንዴ አፍገራ፣ እግል ፈዓልየቶም ከድም ክም ሀላ ሸርሐ። እት ዮም 19 ጁላይ ዲብ መዲነት ባርንቱ እት ለገብአ ህድግ፣ ወካይል ናይላ ፈሬዕ ዲብ ድዋሮም ሸባብ ለአሻርክ ለአትሸቃ በራምጅ ወሄራሩ፣ ከምሰልሁመ ለዐላ ጀዋእዝ ወመሓግዝ እብ ገበይ ተቅሪር ሐቆላ ትቀደመ፣ አደቃብ መርከዝ ሸባብ ዲብ ምዴርያት ሕስር እግል ልትሀየቡ አትፋቀደው። እትለ ቀርባ ተቃሪር ዲብ ስስ ወሬሕ 246 አዋልድ አንሳት ለልትረከበ ዲቦም፣ 371 ሸባብ ምህነት ከም ደርሰው፣ 165 ሸባብ ህዬ ደርሶ ክም ሀለው ተሐበረ። እምበል እሊ፣ ፈዛዐት ሸባብ እብ ኩሉ ጀዋንቡ እግል ወቀሎት ሰሚናራት ወተእሂላትማ ከም ገብአ ተውዴሕ ቀርበ። እሊ ክእነ ዲብ እንቱ፣ ዲብ ምዴርየት ዐዲ ኳላ ምን ክልኤ እስክ ሰለስ ወሬሕ እብ ምህነት ጀላል ጭገር ወመዲት ክጡጥ ካህረበት፣ ተልዊን፣ ከምሰልሁመ ሳብት ወለልትሐረክ ስወር ተእሂል ለአነስአው 114 ሻብ እት ዮም 19 ጁላይ ደሐረው። እምበል እሊ፣ ዲብ ወጠንያይ እምተሓን ሳምናይ ፈስል ንቃጥ ሰኒ ለአምጸው 22 ደረሳ ጀዋእዝ ተህየበው። መስኡል መሕበር ወጠን ሸባባት ወደረሰ ኤሪትርያ ዲብላ ምዴርየት አሰይድ ጀማል ኑር፣ ሸባብ ምን ወቀሎት ፈዛዐት ስያሰት እንዴ ሐልፈው፣ ምህነት ባቅዐት እግል ልትዐንደቆ፣ መሕበር እብ ሕስር ውቁል ሸቄ ክም ሀላ እንዴ ሸርሐ፣ ለተእሂል ለነስአው ለረክበው ምህነት ዲብ በደሎት አርወሐቶም ወድዋሮም እግል ለአውዑሉ ተሐሰበ። ምዲር ምዴርየት ዐዲ ኳላ አሰይድ ዐንደመስቀል አድሐኖም እብ ጀህቱ፣ መሕበር ወጠን ሸባብ ወደረሰ ኤሪትርያ፣ ሸባብ ደረሰ እግል አፍዝዖት፣ እግል ነዘሞት ወአምር እግል ዐንደቆት ነስአ ለሀላ መባደራት ሐቆለ ሐመዳ፣ ዋልዴን ደረሰ አጀኒቶም ወመድረሰቶም እብ ዋጅብ እንዴ ታብዖ ምህነት እግል ልጠውሮ እግል ለአትናዩቶም አትፋቀዳ። ሓይሳም ወሓይሳት ታብዑ ለጸንሐኩም አክባር ቀበት ዐድ ቱ፣ ሐቆል ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። ዲብ እንክር ምፍጋር ጸሓይ ጀምሁርየት ኮንጎ ምነ እንቡተት ናይ እሊ ሳምን ጎና እንዴ አንበታ፣ ድድ ዔቅባይ ሰላም ጄሽ ድወል እትሓድ ለአረከዛ መቃወማት ወነዓር እብ ለደቀባ እትጅሁ ክም አተላላ ተሐበራ። ለመሴረት ማሌ 28 ጁላይ ዲብ መዲነት ቤኒ ለሀላ መዐስከር መነዘመት ምጅልስ ቅራን እብላ ወደው ህጁም፣ ዲብ ምምተለካት ደማር ክም አጅረው፣ ብዕድ ክልኤ መዐስከርማ ክም ደመረው ትሸርሐ። ዔቅባይ ሰላም ጄሽ ድወል እትሓድ አምን ወደሐን ሸዐብ ምን ስሉሓም ሚሊሻ እግል አድመኖት፣ እብላ በየአዩ ገለድ ክም ኢሸቃ ለአሸርሐው ስካን፣ ለዴሽ እብ ሻፍግ እግል ልፍገር ሊካሆም ቀድሞ ህለው። እብለ ነዓር ሰለስ ነፈር ዴሽ ዔቅባይ ሰላም ለልትረከቦ ዲቦም፣ ምን ልውሕዶ 19 ነፈር ክም ትቀተለው ወዐስሮታት ብዕዳም ህዬ ክም ተሓከረው ወሳይል እዕላም ክም ነሽረያ ልትዘከር። ወሳይል እዕላም ናይ ዕን ሸዋሂድ እብ አሸሮት፣ ምብዝሖም ለትቀተለው ወለትሓከረው እብ አንፋር ዔቅባይ ዴሽ እብላ ትለከፋ ስላሕ ከምቶም ምንመ ተሐበራ፣ ድወል እትሓድ ላኪን እላ ሸክወት እላ ለለአክድ አማን ክም ይሀላ ሐበረያ። ዲብ ጀምሁርየት ኮንጎ ዝያድ 12,000 ነፈር ለቡ ዔቅባይ ሰላም ጄሽ ፍሩር ክም ሀላ ልትሸራሕ። አሜሪካ ዲብ ቀድያት ጀዚረት ታይዋን እብ እሳት ትተልሄ ክም ህሌት ርኢስ ቻይና ሺ ጂንፒንግ ሐዘራ። ርኢስ ፒንግ እሊ ተሕዚር እሊ ለሀባ፣ ማሌ 28 ጁላይ ምስል ርኢስ ጆ ባይደን እትላ ወደዩ ህድግ እብ ተለፎን ቱ። እብ እሳት ለልተልሄ አወላይ ለልደመር ህቱ ክምቱ ለሸርሐ ርኢስ ፒንግ፣ ደውለቱ እግለ አሜሪካ ዲብ ጀዚረት ታይዋን ትወድዩ ለህሌት ለዋሽ እደይ በሊስ ክም ተህይብ ዲቡ ወድሐ። አሜሪካ እትሊ ወቅት እሊ ዲብ ጀዚረት ታይዋን ውቁል ልኡክ እግል ትንዳእ ስታት ክምባ ለሸርሐ ተቃሪር፣ ለስታት ዲብ ፍዕል ሐቆ ወዕላ ቻይና ትሩድ ረድ ፍዕል ክም ተህይብ ዲቡ ተሐዝር ክም ህሌት ለአፍህም። እሊ ክናት እንቱ፣ ርኢስ ባይደን ወፒንግ ድወሎም ለኢለአተፍጋ ዲቡ ቀድያት ብዕድ እባ ከስስማ ክም ሀድገው ወሳይል እዕላም ሐበረያ። ሩአሳ ፒንግ ወባይደን ዲብ ቀድያት መትረባሽ ጀው፣ ቀድያት እቅትሳድ ወትጃረትማ ክም ሀድገው እሙር ሀላ። ክልኢቶም ለሩአሳ እትላ ወደዉ ናይ ተለፎን ህድግ፣ እትላ መጽእ ወክድ ህድግ እብ ገጽ እግል ሊደው መጃል እግል ልክሰት ክም ለቀድር ሰብ መዝ ሕኩመት አሜሪካ ሸርሖ ዐለው። ርኢስ ባይደን ዲብ ስልጠት ምን መጽአ፣ ክልኢቶም ሩአሳ ፈርግ ደውለቶም እግል ለአጭብቦ፣ ምስል እሊ እንዴ ትወሰከ፣ ሐምስ ዶል ህድግ እብ ተለፎን ክም ወደው ተቃሪር ለፍህም። ቬንዙዌላ ወኮሎምፒያ ብቱክ ለጸንሐ ዕላቀት ዲብሎማስየተን እግል ብልሰት አተፈቀያ። ውዘራእ ቀድያት ካርጅ ክልኢተን ለድወል ግዋሬ፣ ማሌ 28 ጁላይ እት ለወደዉ ህድግ፣ ዱቅሪቱ ለእግል ሐድ ሰለስ ሰነት ብትክት ለጸንሐት ዕላቀተን እግል ለአስንያ ክም አተፈቀያ ልትሸረሕ ሀላ። እብ አሳስላ ብጾሕ ለሀላ እትፋቅ፣ ክልኢተን ለድወል ምን አወላይት ሳምን ናይለ መጽእ ወሬሕ ኦገስቲ ስሕባቶም ለዐለያ ሱፈራ እግል ልብለሳ ከምተን እሙር ሀላ። እምበል እሊ፣ ቬንዙዌላ ወኮሎምፒያ ናይ ሕዱደን አምን እግል ለአድምነ ጅህድ ሕበር ክም ለአተርዳ ዲብላ እትፋቅ እት እሙራት ህለያ። ሐዲስ ርኢስ ኮሎምፒያ ጎስቶቮ ፔድሮ፣ ዕላቀት ደውለቱ ምስል ቬንዙዌላ ዲበ ዐለቱ እግል ብልሰት ክም ከድም እት ሸሬሕ ክም ጸንሐ ልትዘከር። እብ ቀድያት አምን ወስያሰት ኖስኖሰን ልትሻከያ ለጸንሐያ ቬንዙዌላ ወኮሎምፒያ፣ ምን ሰነት 2019 ሕዱደን ምን ሕድ ክም ደብአያ ተቃሪር ለአፍህም። ሓይሳም ወሓይሳት አክባር እግላ ሐልፈ ዮም፣ አርእስ አክባር እግል እድገም እግልኩም። ዮም እበ ገብአ ፍሑሳት ለባራቶሪ 19 መዋጥን እብ ቫይረስ ኮሮና ክም ሐመው ተአከደ። መህረጃን ኤሪትርይን ስካን ድወል እስክንድናቭያ እብ ረስሚ አንበታ። መሕበር አንሳት ዲብ ዐመል ኮሜሳ ዲብ አስመራ ወዐለ ወደ ሀላ። ዲብ ጀምሁርየት ኮንጎ ለአስተብዳ መቃወማት ወአንዓር ሸዐብ ለአተላለ ሀላ። ቻይና እብ ቀድየት ጀዚረት ታይዋን አሜሪካ ተሐዝር ህሌት። ቬንዙዌላ ወኮሎምፒያ ዕላቀት ዲብሎማስየተን እግል ልብለሳ አተፈቀያ። ከሓይሳም ወሓይሳት ምተቅብለትና አክባር ዲብ እለ ተማ፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሰረሕ።